ଜୁହାର, ମୋର୍ ଚ୍ୟାନେଲ୍ ମାଇ କିଚେନ୍ରେ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ଆଜ୍ ବନାମା ଚାଲୁନ୍ ଓଡ଼ିଶାର ପିଠାପନା ଭିତରୁ ଗୁଟେ ସ୍ୱାଦିଷ୍ଟ ପିଠା, କାକରା ପିଠା, ବିନା ପୁର ଦିଆ, ଯେନ୍ଟାକି ବନାବାଟା ବହୁତ ସହଜ ଏ ଆଉ ବହୁତ ଜଲ୍ଦି ବନି ଯାଏସି। ଆପଣମାନେ ଯଦି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦଉନ୍। ପହେଲା ମୁଇଁ 2 ଗ୍ଲାସ୍ ପାନି ନେଇଛେଁ କଢ଼େଇରେ, ତାର୍ ପରେ ଚିନି ଦେଇ ଦେଇଛେଁ ଆଉ 1 ପିଞ୍ଚ ଲୁନ୍ ଦେଇ ଦେଇଛେଁ। ତାର୍ ପରେ 1 ଚାମଚ ପାନ୍ ମୁହୁରି ଆଉ ଘି ନାଇଁ ତ ତେଲ୍ ଦେଇଦେମା 1 ଚାମଚ। ଆମର୍ ପାନିଟା ଭଲ୍ କରି ଫୁଟିଗଲା ପରେ ମୁଇଁ 2 ଗିନା ସୁଜି ନେଇଯାଇଛେଁ, ସେଟାକେ ଭଲ୍ କରି ଘାଣ୍ଟି ଦେମି ମୁଇଁ। ବିନା ପୁର ଦିଆ କାକରା ପିଠା ବନାବାଟା ବହୁତ ସହଜ ଏ, କେହି ବି ବନେଇ ପାରବେ। ଚଟନିଟା ଟିକେ ଟାଇଟ୍ ହେଇଗଲାନ, ବେଶୀ ଟାଇଟ୍ ନି କରେ ମୁଇଁ ଏଠାନେ, ସିଥଲି ଗଲେ ଆପେ ଆପେ ଟାଇଟ୍ ହେଇଯିବା। ବେଶୀ ଟାଇଟ୍ ହେଇଗଲେ ବି ପିଠାଟା ନି ଫୁଲେ। ତ ମୁଇଁ ହେଇଗଲା, ବାହାର କରିଦଉଛେ ଏଖେନ୍ ଗୁଟେ ଥାଲିରେ। ଟିକେ ତେଲ୍ ହାତ୍ ହେଇକରି ମୁଇଁ ଟିକେ ଚଟକି ଦେମି ଭଲ୍ କରି, ଯେନ୍ଟାକି ପିଠା ବନାଲା ବେଲେ ଏଇଟା ବହୁତ ଇଜିଲି ବନିଯିବା। ଏଥି ଚାହେଲେ ଟିକେ ବାଗିର୍ ମଇଦା ନାହେଲେ ଅଟା ବି ଟିକେ ଦେଇକରି ଆମେ ଚିଟକି ପାରମା। ଭଲସେ ପିଠା ନରମ ହେସି ପୁରା। ତ ପିଠା ବନାବା ଲାଗି ରେଡ଼ି ହେଇଗଲା ଆମର୍ ଡୋଟା। ଏଛେନ୍ ଗୋଲ୍ ଗୋଲ୍ ସାଇଜ୍ର ପିଠା ବନେଇଦେମି ମୁଇଁ। ବେଶୀ ମୋଟା ନି କରେ କି ବେଶୀ ପତଲା ବି ନି କରେ। ଏନ୍ତା କରି ମୁଇଁ ସବୁ ପିଠା ବନେଇଦେମି। ଅଧା ବନଉଥିମି, ଅଧା ଛାନୁଥିମି। ତେଲ୍ଟା ଏଠାନେ ମିଡ଼ିୟମ୍ ହିଟ୍ରେ ଅଛେ, ବେଶୀ ବି ଗରମ ନିନ, ନାହେଲେ ପିଠାଟା ପୁଡ଼ି ଯାଏସି ଜଲ୍ଦି। ପିଠାକେ ପକାଲା ପରେ 1 ମିନିଟ୍ ବାଦ୍ ମୁଇଁ ଟିକେ ଉଲଟ ପାଲଟ କରିଦେମି। ଟିକେ ଉଲ୍ଟା ପୁଲ୍ଟା କଲେ ଫୁଲସି ବଢ଼ିଆ। ଦେଖୁନ୍, ପିଠାଟା ଫୁଲି ଆସ୍ଲାନ ଟିକେ ଟିକେ। କେତେ ବଢ଼ିଆ ପୁରୀ ବାଗିର୍ ଫୁଲୁଛେ ପିଠାଟା। ଏଟା ଗରମ ଗରମ ଥିଲେ କ୍ରଞ୍ଚି କ୍ରଞ୍ଚି ଲାଗ୍ସି, ଆଉ ଥଣ୍ଡା ହେଇଗଲେ ବହୁତ ସଫ୍ଟ ହେଇଯିସି ପିଠାଟା। ପିଠାଟା ହେଇଗଲାନ, ଏଖେନ୍ ମୁଇଁ ଟିକେ ବାହାର କରି ଦଉଛେଁ। ଏନ୍ତା କରି ସବୁ ପିଠାକେ ମୁଇଁ ଛାନିଦେଲି। ଆପଣମାନକେ ଯଦି ମୋର୍ ଭିଡ଼ିଓଟା ଭଲ୍ ଲାଗିଥିବା, ପ୍ଲିଜ୍ ଲାଇକ୍, କମେଣ୍ଟ ଆଉ ସବସ୍କ୍ରାଇବ୍ କରିଦେବେ। ରହିଲି, ଜୁହାର।